ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་ནང་ང་ཞའི་སྐྱོད་ཞུས་ཏེ་ཡོད་སི་ནི་ཡར་ཕི་ཟི་ཤན་ཌོག་ཊར་གུ་ལམ་མོ་ཧམ་མད་ལགས། ཚང་མ་ཚང་མ་ལ་ཌོག་ཊར་ལགས་ཉེ་རང་ངའི་སྒྲིག་རིམ་ནང་སྐྱོད་ཅེས་པ་ཇུ་ལེ་དགའ་བསུ་ཞུ་ཡིན། ཇུ་ལེ་ནི་མ་ལེ། ཇུ་ལེ། ཀ་ས་ཌོག་ཊར་ལགས་དེ་ནི་མདང་དེ་རིང་ང་ཏང་མི་མང་སྐུ་ནེ་མི་ཚེ་ཕུད་སྟངས་པོ་སྔུན་ནང་སྤེས་ཏེ་དེ་ནི་ཡང་སོ་སོ་ཞིག་གྱུར་ཏེ་ནོག་འོང་ལེ། ཀ་གུན་ནི་ཞུས་ཏེ་དེ་ནི་ང་ཏང་ཨོ་བེ་སི་ཊི་ཡང་ན་རོམ་པོ་སོང་སྟེ་ཟུར་མོ་མ་མང་པོ་ཞིག་ཡོང་ངིན་ནོག། དེ་ནི་ད་ཚང་མའི་སང་སྔུན་ལ་ད་དེ་ནི་ཌོག་ཊར་ལགས་ང་ཏང་ད་རོམ་པོ་ཆ་ནང་ཉམ་པོ་དེ་ནི་ང་ཏང་མཆིན་པ་ནང་འབྲེལ་ཏེ་ཀ་ཟུག་ཀ་ཟུག་ཟུར་མོ་ཡོང་ང་ནོག། དེ་སྐོར་ལ་ཞིག་ཙ་པིག་ཞིག་མོལ་ལ་མཛད་ན་འོང་ལེ། ཀ་ས་ཀ་ཟུག་ཉེ་རང་དག་ས་མོལ་ལ་མཛད་ཀྱི་ང་ཏང་ལའིཕ་སི་ཊའིལ་ཅེན་ཇ་ཆ་ཅེས་པའི་བཞག་སྟེ་དེ་ནི་ང་ཏང་ཡང་དོན་དག་ནང་ཡང་འགྱུར་བ་མ་མང་པོ་ཡོང་ཅེས་པའི་བཞག་སྟེ། མི་ཚང་མ་ང་ནི་སང་ཉེ་རང་རང་ངི་ཧའིཊ་ཧི་སབ་བི་ཀ་ཝེཊ་མ་མང་པོ་ཆེ་ནེ་ནོག་ཡ་ལེ། ཀ་ས་ཇུ། དེ་ཆ་ཅེས་པའི་བཞག་སྟེ་དེ་ནི་ང་ཏང་ལས་པ་ཚང་མང་པོ་མི་ཅོ་ཅེས་པའི་བཞག་སྟེ། དེ་ནི་དོན་དག་རྒས་མོ་ཆ་ཅེས་པའི་བཞག་སྟེ་ང་ཏང་མཆིན་པ་ཡི་ཀ་མ་མང་པོ་ཕ་རག་ཆེན་ན་ཡིན་ནོག། ཀ་ཟུག་ཞུ་ན་ཀ་ཏོ་ཀ་ཟུག་ང་ཏང་གཟུགས་པོའི་ཀ་སྤེས་ན་ལེ་ཐའིས་གུན་ནི་ཀ་ཡང་ང་ཏང་གྲོད་པའི་ཀ་ཡང་ང་ཏང་སྙིང་གུན་ནི་ཀ་ཡང་ང་ཏང་མཁལ་མ་གུན་ནི་ཀ་ཀ་ཟུག་ཚིལ་ཆགས་སེ། དེ་ན་ཙོགས་ལ་མཆིན་པའི་ནང་མ་ཚིལ་མང་པོ་ཆགས་སེ་ནོག། དེ་ནི་དེ་ཚིལ་ཆགས་སེ་སྤོ་ལ་ཕེ་ཊི་ལི་ཝར་ཡ་ནི་ཚིལ་བཞག་སྟེ་མཆིན་པ་སྐྲངས་སེ་ཞུ་ནོག་ཡ་ལེ། ཀ་ས་ཇུ། ཀ་ས་ཇུ། ཀ་ས་ཌོག་ཊར་ལགས། དེ་ནི་མདང་དེ་རིང་ང་དེ་ན་མ་མང་པོ་ཚོར་འདུག། དེ་ནི་ང་ཏང་ནོན་ཨལ་ཀོ་ཧོ་ལིག་ཕེ་ཊི་ལི་ཝར་ཟེར་ཅིག་ན་ཧ་ལ། ཡང་ན་དེ་ནི་ང་ཏང་མཆིན་པ་གུན་ཉེ་རང་སྔུན་ལ་ཞུ་མཁན་ཙོགས་ལ་མཆིན་པ་གུན་དེ་ནི་ང་ཏང་སྐྲངས་ཏེ་ཞུས་ཏེ། དེ་ནི་མཆིན་པའི་ཌོག་ཊར་ལགས་གོ་མ་ད་མཆིན་པའི་ལས་པོ་ཁོ་རང་ཅི་ནོག་ཧ་ལ་ལེ། དེ་ནི་ཡང་ང་ཏང་མཆིན་པ་བེ་ན་ཀ་ཟུག་གི་ཚིལ་ཆགས་ས་ནོག། དེ་བེ་ཀ་ཞིག་མོལ་ལ་མཛད་ན་འོང་ལེ། མཆིན་པའི་ཁ་ལས་པོ་ད་དེ་ནོག་ཉེ་རང་ལེ་ཀི་ང་ཏང་གཟུགས་པོའི་ནང་ནེ་ཡ་ནི་ཀ་ཟུག་གི་ཁ་ཞིག་ང་ཏང་དོན་ཏང་དོན་ནེ་ཐ་ལེ། ཀ་ས་ཇུ། སྤེས་ན་ཁ་རའི་རིགས་དོན་ནེ་ནོག། ཡ་དེ་ན་ཙོགས་ལ་མར་རི་རིགས་དོན་ནེ་ནོག། ཡ་དེ་ན་ཙོགས་ལ་དེ་ནི་པྲོ་ཊིན་ནི་ཡ་ནི་ཤའི་རིགས་དོན་ནེ་ནོག། དེ་ཚང་མ་མཆིན་པའི་ནང་ཆེ་ནོག། དེ་ནི་མཆིན་པའི་དེ་ཚང་མ་སི་ཊོར་ཅོ་ནོག་ཡ་ལེ། ཀ་ས་ཇུ། མཆིན་པའི་སི་ཊོར་དེ་ཕི་ཡ་ཅོ་ནོག་ཀི་ང་ཏང་གཟུགས་པོའི་ནང་འོ་སྡོམ་ཡོད་ད་ནི་ང་ཏང་ཀ་ཟུག་གི་ག་རི་ག་པེ་ཊྲོལ་འོ་ཟེར། དེ་ན་ཙོགས་ལ་ང་ཏང་གཟུགས་པོའི་ནང་གུ་ལུ་ཀོས་ཞུ་ན་ཀ་ཏོ་པེ་ཊྲོལ་ན་ཙོགས་ཞུ་ནོག་ཀ་ང་ཏང་ལས་ཅོ་ཟེར་ན་ང་ཏང་གཟུགས་པོའི་སེལ་ཚང་མ་ལ་གཟུགས་པོའི་ཀ་ཁག་ཅིག་ཡོད་འགྲོ་ཉེ་རང་ལེ། ཀླད་པ་འགྲོ་སྙིང་ཡོད་འགྲོ་མཆིན་པ་འགྲོ་མ་སལ་ཡོད་འགྲོ་དེ་ཚང་མ་ལ་ཟུར་ར་ཆེ་ནོག། དེ་ཚང་མ་ལ་གུ་ལུ་ཀོས་སབ་ལའི་ཅོ་ནོག། ཀའོ་ཕེཊ་སང་གུ་ལུ་ཀོས་ཨིན་ན་ཀོན་ཝརཊ་ཅོས་ཏེ་ཅོ་ནོག། ཡང་པྲོ་ཊིན་ཡ་ནི་ཤའི་རིགས་པོའང་ཕའི་ནལ་ལི་གུ་ལུ་ཀོས་ཨིན་ན་ཀོན་ཝརཊ་ཅོས་ཏེ་དེ་ནི་ཁྲག་ནང་ལམ་ཅོ་ནོག། དེ་ནི་གཟུགས་པོའི་ཇ་ག་ཚང་མ་ལ་ལམ་ཅོ་ནོག་ཡ་ལེ། ཀ་ས་ཇུ། དེ་མེན་པ་དེ་ནི་མཆིན་པའི་ཁ་ལ་ཤེས་ཤིག་དེ་འོ་ནོག་ཉེ་རང་མཁྲིས་པ་ཀ་ཟུག་ལན་ཅོ་ཡོད་ཀ་ང་ཏང་ཁ་དི་འཇུ་ཅེས་ལ་མ་མང་པོ་རོགས་བཏང་ནོག་ལེ། དེ་དེའོ་མཆིན་པའི་ལས་ཨིན་ནོག་ལེ། དེ་མེན་པ་ཡང་མཆིན་པའི་ལས་མ་མང་པོ་ཡང་ཡོད་ཀྱག། སྤེར་ན་ཞུ་ན་ཀ་ཏོ་སྨན་གྱི་དོན་ནོ་དེའོ་ཌི་ཊོག་སི་ཕའི་ཅོ་ཅེས་ཡ་ནི་དེའོ་མང་པོ་གཟུགས་པོའི་ནང་མི་ལུས་ཤེས། ཡང་དེ་ན་ཙོགས་ལ་ཀ་ས་ཅི་ཚང་མའི་བཙོག་པའི་ང་ཏང་རྒྱུ་མའི་ནང་ནེ་ལེབ་ཨིན་ན་ཀ་ཏོ་མཆིན་པའི་ཕིལ་ཊར་ཅོ་ནོག། དེ་ནི་དེའོ་ཕིལ་ཊར་ཅོས་ཏེ་མེད་པ་ཁྲག་ནང་ཆ་ཅོ་མེ་ནོག། ད་ཀི་ང་ཏང་སྙིང་མཆིན་པ་མཁལ་མ་དེ་ཚང་མ་ཉེ་རང་ལེ་སུན་ཏེ་ལུས་ཨིན། ཀ་ས། ད་མདང་དེ་རིང་ང་ཏང་ཕེ་ཊི་ལི་ཝར་ཧ་ལ་ལེ་ད་མཆིན་པ་ང་ཏང་སྐྲངས་ཤེས་སི་རྒྱུ་མཚན་བོ་ཅི་ནོག། ཅིག་ཅིག་ད་ང་ཏང་སྔུན་ལ་ཞུ་མཁན་ཙོགས་ལ་ཅིག་ཅིག་དོན་ཏང་དོན་ཅེས་ཨིན་འགྲོ། གཞན་ང་ཏང་གཟུགས་པོ་ལ་ཨར་ཨེམ་ཞུ་འདུག་པ་འོང་ལེ་ཌོག་ཊར་ལེ། ཀ་ས། རེ་ཤ་ནལ་མེ་ཊ་བོ་ལི་ཛམ་ཞུས་ཏེ་ཧ་ལ་ལེ། ཀ་ས། དེ་བེ་སང་དེ་ནི་མདང་དེ་རིང་ང་ན་སུལ་གུན་ནི་ན་དེའོ་མང་པོ་ཚོར་ཏེ་ནི་ང་ཏང་རྒྱ་གར་རི་ན་མི་མང་སྐུ་ནེ་ 1,600 ཞིག་ཞག་དང་དགུ་སྡོམ་མི་སང་ཐེ་བ་ནེ་འདུག་ཞུས་ཏེ་འོང་ལེ། ད་ཌོག་ཊར་ལེ་དེ་མོལ་མཁན་མེ་ག་ན་དེའོ་ཞུ་ཧ་གོ་རག། དེ་ནི་དེ་ག་ན་མང་པོ་ཞིག་ཆ་ན་ང་ཏང་ལི་ཝར་རི་ན་སི་ཊོར་ཆ་ཀྱག་ཟེར་ཏེ་ཧ་ལ་ལེ། ད་དེ་གུན་ནི་ཀ་ནང་རྟགས་བོར་དགོས་ཤེས་སམ་ཞིག་ཁག་ཅན་ཨིན་ནོག། ཅི་ཞུ་ན་ཨི་ཕེ་ཊི་ལི་ཝར་བོ་འཇིགས་པེག་ཨིན་ནོག་མ་ནོག། ཅི་ཞུ་ན་ང་མི་མ་མང་པོ་ཅང་མ་ནོག་པ་ཕེ་ཊི་ལི་ཝར་ཞིག་འདུག། ཕེ་ཊི་ལི་ཝར་ནོར་མལ་ཨིན་ནོག་པ་ཚང་མ་ཡོང་ཅན་ཟེར་མཁན་ཅིག་མཐོང་ཙོགས་ཤིག་མཐོང་པ་དེ་བེ་ཀ་ཅི་མོལ་ལེ་ཌོག་ཊར་ལེ། ད་ཕེ་ཊི་ལི་ཝར་ཀ་ཟུག་ཉེ་རང་ང་ལ་ཞུས་ནོན་ཨལ་ཀོ་ཧོ་ལིག་ཕེ་ཊི་ལི་ཝར་ NAFL ཞུ་ནོག་ཡ་ལེ། དེ་ནི་ཡང་ཅིག་ཅིག་ནོག་ནོན་ཨལ་ཀོ་ཧོ་ལིག་སི་ཊེ་ཊོ་ཧེ་པ་ཊའི་ཊིས་ཟེར་ན། ཀ་ས་ཇུ། དེ་ནི་དོན་དག་པོ་དེ་ན་ནོག་ཉེ་རང་གི་ང་ཏང་མཆིན་པའི་ནང་ང་ཨི་ཟུག་ཚིལ་མང་པོ་ཆ་ཅེས། ཡང་ཚིལ་མང་པོ་ཆ་ཅེས་པའི་བཞག་སྟེ་དེ་ག་ན་ཡང་སི་ཊེབ་ཅིག་ཅིག་སི་ཌི་ཅིག་ཅིག་གལ་ཏེ་རྐྱེན་ལ་གལ་ཏེ་མང་པོ་ཆ་ན་ག་ཏོ་དེ་ནི་ང་ཏང་མཆིན་པའི་སེལ་གུན་ཆག་ཅེས། ཀ་ས། ཏོ་ནོན་ཨལ་ཀོ་ཧོ་ལིག་ཏེ་ཕི་ཞུ་ནོག་ཉེ་རང་ལེ་ཨི་མི་གུན་ལ་ཀ་གུན་ལ་ཨི་ནོན་ཨལ་ཀོ་ཧོ་ལིག་ཕེ་ཊི་ལི་ཝར་ཆེད་ཡ་ནོན་ཨལ་ཀོ་ཧོ་ལིག་སི་ཊེ་ཊོ་ཧེ་པ་ཊའི་ཊིས་ཆེད། ཏེ་བོ་ལ་ཆང་མ་དོན་ཁན་ཡོད་ཁན་ཀུན་ལ་ཉེ་རང་ལེ་ཏེ་ནེ་ཕེ་ཊི་ལི་ཝར་ཆེ་ནོག། མེད་ན་ཀ་ཏོ་ཆང་དོན་ཁན་ཀུན་ལ་མང་ས་ཅིག་ཕེ་ཊི་ལི་ཝར་ཆེ་ནོག། ཡ་ནི་ཚིལ་ཆེ་ནོག། ཏེ་བོ་ལ་ཨལ་ཀོ་ཧོ་ལིག་ཕེ་ཊི་ལི་ཝར་ཞུ་ནོག་ཡ་ལེ། སྐྱོད་པ་ཏེ་བོ་མེན་པ་ཡང་རྒྱུ་མཚན་མང་པོ་ཡོད་ཀྱག། ཕེ་ཊི་ལི་ཝར་ང་ཏང་གཟུགས་པོའི་ནང་ཆ་ཅེས་ཀ་ཟུག་ཞིག་ཞུ་ན་ཀ་ཏོ་ཅིག་ཅིག་ཌའི་བི་ཊིས་ཡོད་འགྲོ་ཉེ་རང་ལེ། ཤུ་གར་ཨི་ཟིམ་ཡོད་འགྲོ་ཁ་རི་ཟིམ་ཡོད་འགྲོ་ཏེ་བོ་ལ་ཆེ་ནོག། ཏེ་བོ་མེན་པ་ཏེ་ནེ་སྐྱེ་ཆས་མ་བུ་མོ་ལ་ཕེ་ཊི་ལི་ཝར་ཆེ་ནོག། ཏེ་བོ་མེན་པ་ཡ་ནི་མོ་ཊ་པན་ནམ་བོ་ཕེ་ཊི་ལི་ཝར་ཆེ་ནོག། ཏེ་ཏེ་ན་ཙོགས་ལ་ཉེ་རང་ལེ་ང་ཏང་སི་ཊི་རོའིཌ་ཟེར་ན་ཌེ་ཀ་ཌན་ཙོགས་ཡང་སྨན་ཁ་ཅིག་མ་མང་པོ་བཏང་དགོས་ཟེར་ནོག། ཊེབ་ལེཊ་ཨི་སུ་ར་དེ་ན་བཏང་དགོས་ཟེར་ནོག། ཀ་ཟུག་ཚིགས་སི་ཟིན་མོ་ནི་ན་བཏང་ཉེ་རང་ལེ། ཡང་ཨོ་ཊོ་ཨིམུན་ཌི་ཟིས་ཟེར་ཁན་མ་མང་པོ་ཟིན་མོ་ཡོང་ནོག། ཀ་ཟུག་གྲང་གྲུམ་བུ་ཡོང་ཏེ་ཙོགས་ཀུན་ནི་ན་ལེ། ཏེ་ཚང་མའི་ནང་ཨི་ཙོགས་ལ་ཕེ་ཊི་ལི་ཝར་ཆེ་ནོག་ཡ་ལེ། ཀ་ས་ཇུ། ཀོ་ཝིཌ་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསਕ་ཡང་ན་ཁ་ར་སལ་ཅེས། ན་ས་ཀ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 25 अक्टूबर सुबह 11 बजे। आप भी माननीय प्रधानमंत्री के मन की बात का हिस्सा बन सकते हैं। इसके लिए आप अपने सुझाव 23 अक्टूबर तक toll free number 1800117800 पर रिकॉर्ड कर सकते हैं या माईगॉव के ओपन फोरम में पोस्ट कर सकते हैं। तो याद रखें, रविवार 25 अक्टूबर सुबह 11 बजे मन की बात। དང་དེ་ནས་མི་མ་མང་པོས་དེ་ནས་ང་ཏང་སུ་ཞིག་གི་ཨེག་སར་སའིཛ་མཛད་ད་འགྲོ་ཡ་དོན་ཏང་ཀ་དར་ཅིག་ཅོ་ན་མཉམ་པོ་ད་མ་ནི་ཁྱེད་རང་ཅི་སུ་སྟན་ཅེས་ཨིན་ཟེར་ར་ཙོགས་ཤིག་གི་ཟུག་བཤད་ནས་འདུག་པ་འོང་ལེ། ད་དེ་མན་པ་ལང་དེ་ནས་ང་ཏང་སྟན་ཅེས་མན་རང་བོ་གཟུགས་པོའི་ཐོག་ན་དྲང་པོ་ཡོང་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག། རུམ་པོ་ཆད་ན་དག་ས་ང་ཏང་ལྟོས་ཞུ་འདུག་པ། ང་ཏང་རྒྱ་གར་རི་ནང་ང་དེ་ནས་ཨེ་པལ་ཤེབ་ཧ་ལ་ལེ་ཡང་ན་ང་ཏང་དམིགས་བསལ་ལེ་དེ་ནས་ང་ཏང་གྲོད་པ་ཁ་དྲང་པོ་མང་སྟེ་རུམ་པོ་ཆ་ཅེས་པོ་ཙམ་ཞིག་དཀའ་ངལ་ཅན་ཨིན་ནོག། དེ་ང་ཏང་གཞན་མ་ཞིག་ཕི་ཡ་མན་པ་རང་གཟུགས་པོའི་ཕི་ཡ་དྲང་པོ་ལུས་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག། དེ་མ་ནེ་ང་ཏང་ཡང་ཟུར་མོ་མ་མང་པོ་ཞིག་ཧ་ལ་ལེ་ཡུལ་ལ་མཉམ་པོ་འབྲེལ་ཏེ་ཡོང་ཅེས་སི་འཇིགས་པ་མ་ནོག་ཅི་ནོག་འོང་ལེ། ད་ཀ་ཟུག་ཞིག་ཉེ་རང་ལེ་ཊའིཔ་ཨོཕ་བོ་ཌི་སི་ཊྲག་ཅར་བོ་ཡ་ལེ། ཀ་ཟུག་ཞིག་ང་ཏང་ཀ་སིམ་ཞིག་ཡོད་དེ་ནོག་པ། མི་ཁ་ཅིག་གི་བ་ཊགས་པོ་མ་རོམ་པོ་ཡོང་དུག་ཟེར་ནོག་ལེ། དེ་བོ་ལ་པིయར་ཤེབ་བོ་ཌི་ཟེར་ནོག་ལེ། ཡ་ནི་ནཱཤ་པ་ཏི་ཙོགས། དེ་ནི་ཡང་ཅིག་ཅིག་ང་ཏང་ལྟེ་བ་ཁ་དྲང་པའི་ཀ་ཡ་ནི་གྲོད་པ་ཁ་དྲང་ཚིལ་མང་མང་པོ་ཆགས་མཁན་ཅིག་ཀ་སིམ་ཅིག་གཉིས་ཡོང་དུག་ཞུ་ནོག་ཡ་ལེ། སྐྱོད་པ་ཀ་བོ་ལ་ཨེ་པལ་ཤེབ་སི་ཊྲག་ཅར་ཡོད་ཉེ་རང་ལེ། ཡ་ནི་གྲོད་པའི་ཀ་མ་མང་པོ་ཚིལ་ཆགས་སེ་དེ་བོ་ནི་ནང་ང་དེ་ནི་ཧརཊ་ཨ་ཊེག་ཨིན་འགྲོ་ཡ་ཕེ་ཊི་ལི་ཝར་ཌི་ཟིས་ཨིན་འགྲོ་ཡ་ཤུ་གར་ཨི་ཟིམ་མོ་དེ་ཚང་མ་མ་མང་པོ་ཆ་རུག་ཟེར་ནོག་ལེ། As compared to pear shaped body ཡོད་ན་ཡ་ལེ། སྐྱོད་པ་སང་དེ་ནི་ཀ་ཟུག་ཡ་ཨི་ཟིམ་མོ་ཀ་ཟུག་བརྟག་དཔྱད་ཅིག་ཅོ་ནོག་ཞུ་ན་ཀ་ཏོ། ཨལ་ཊྲ་སོན་ནི་ནང་དེ་ནི་རེ་ཌི་ཡོ་ལོ་ཇིསྚ་ཀུན་ནི་ཉེ་རང་ལེ་ཟེར་ནོག་གི་དཔེར་ན་ང་ཏང་ཅིག་ཅིག་སྙིང་ཁ་ཟིམ་མོ་སྟེ་རྡོ་མི་རུ་བ་ལྟ་ལ་ཨལ་ཊྲ་སོན་ཅོ་ན་ཀ་ཏོ། ཡ་མཆིན་པའི་ནང་བཙོག་པོ་སོང་སྟེ་མི་རུ་བ་མི་རོམ་པོ་བཞག་སྟེ་ཡ་ཤུ་གར་བའི་བཞག་སྟེ་ཡ་པྲེག་ནན་སི་བཞག་སྟེ་ཡ་སྨན་ཅིག་བཞག་སྟེ་ཡ་དེ་ཚང་མ་ཨལ་ཀོ་ཧོལ་བའི་བཞག་སྟེ་ལྟ་ན་ཀ་ཏོ། དེ་ནི་ཨལ་ཀོ་ཧོལ་ཨང་མི་དོན་མཁན་ཅིག་མི་གང་དེ་ནི་དེ་ཕེ་ཊི་ལི་ཝར་ཡོང་དུག་ཞུ་ནོག་ཡ་ལེ། དེ་ནི་ཕེ་ཊི་ལི་ཝར་ལ་ཉེ་རང་དེ་ནི་གྲེ་ཌིང་མང་པོ་ཅོས་ཏེ་ཡོད་ཀྱག། དེ་ན་གལ་ཏེ་ཀ་ཏོ་ཕེ་ཊི་ལི་ཝར་བོ་ཙ་ཨལ་ཊྲ་སོན་ནི་ནང་དུག་ཞུ་ན་ཀ་ཏོ། དེ་ནི་དེ་མི་མང་མང་པོ་ཡོད་ན་འོ་ནོ་མོ་ཊ་ཀམ་སེ་ཀམ་20-30% ཅིག་པོ་པུ་ལེ་ཤན་ནི་ནང་ཉེ་རང་ལེ་ཕེ་ཊི་ལི་ཝར་ཡོད་ཀྱག་ཡ་ལེ། དེ་དེ་མི་སྟོ་ཅ་སི་ཕེ་ཊི་ལི་ཝར་ཅིག་ཡོང་ནོག། དེ་ནི་སྟོ་ཅ་ཅ་ནི་ཡང་ཕེ་ཊི་ལི་ཝར་ཅིག་ཡོང་ནོག་ཡ་ལེ། དེ་ནི་ཀ་ཟུག་ང་ཏང་དེ་བརྟག་དཔྱད་ཅོ་ནོག་གི་ཨིན་མི་ཡ་ལ། སྟོ་ཅེས་ཅན་ནི་ཕེ་ཊི་ལི་ཝར་སོང་སྟེ་དུག་ག་ལ་ཞུ་ན་ཀ་ཏོ། དེ་ནི་ཡང་ནེགསྚ་སི་ཊེབ་པའི་ཀ་ཉེ་རང་ང་ཏང་ཅི་ཅོ་ནོག་ཞུ་ན་ལེ། ཕེ་ཊི་ལི་ཝར་ཨལ་ཊྲ་སོན་ནི་ནང་ཁྱབ་དུག་ཟེར་ཅིག་ནེ་དེ་ནི་ང་ཏང་ནེགསྚ་སི་ཊེབ་པའི་ནང་ཅོ་ནོག་ལེ། སི་རམ་ཨེན་ཛའིམ་ཟེར་ནང་SGOT/GPT ཟེར་ནང་ཀའོ་ལི་ཝར་ཨེན་ཛའིམ་ཟེར་ནོག་ཉེ་རང་ལེ། ལི་ཝར་ཨེན་ཛའིམ་ཟེར་ནོག། དེ་ཨེན་ཛའིམ་ཀུན་ཀའོ་ལི་ཝར་སེལ་སི་ནང་ན་ལེ། ལི་ཝར་སེལ་སི་ནང་ན་དེ་ནི་བིང་ཏེ་ཡོང་ནོག། ལི་ཝར་སེལ་ཞུ་ན་ཀ་ཏོ་མི་མང་ད་ཐུགས་ཤིག་ཧ་གོ་ཐུབ་ཆེ་ནོག་ལེ། ཀ་ཟུག་ཤིག་ཞུ་ན་ཀ་ཏོ་ང་ཏང་མཆིན་པའོ་དཔེར་ན་ཨ་ནར་ཅིག་ཙོགས་ཤིག་ཡ་ལེ། སེམས་རིག་ཙོགས་ཤིག། དེ་ནི་དེ་སེམས་རིག་ནང་ཡིན་ན་ཁག་མ་མང་པོ་ཡོང་ནོག། ནང་ངོས་པའི་ནང་ཅ་དེ་ལྟ་ན་ཀ་ཏོ་ང་ཏང་མཆིན་པའི་ནང་ཁག་མང་པོ་ཡོང་ནོག། དེ་ནི་ཁག་རེ་རེ་ནང་མ་ནི་སེལ་མང་པོ་ཡོང་ནོག། སེལ་མང་པོ་ཞུ་ན་ཀ་ཏོ་སེམས་རིག་ད་ན་མང་པོ་ཡོང་ནོག་ཡ་ལེ། ཀ་ས་ཇུ། ད་ན་མང་པོ་ཡོང་ནོག། ཏེ་ད་ན་འོ་ནེ་ཨ་ན་ང་ཀ་ཟུག་ཆུ་ཡོང་། ད་ཨིན་ན་ཅི་ཡོང་ནོག་ཞུ་ན་ཀ་ཏོ་ཚིལ་ཆགས་ཏེ་ཡོང་ནོག་ཡ་ལེ། མང་པོ་ཚིལ་མང་པོ་ཆགས་ཏེ་ཡོང་ཅེས་ཏེ་ད་ན་རེ་རེ་ན་ཚིལ་མ་མང་པོ་ཆ་ན་ཀ་ཏོ་ཏེ་ནེ་ཕི་ལོག་མེམ་བྲེན་བོ་ཡ་ནི་ཁོའི་ཀ་བར་བོ་ཡ་ན་ལེ་ཆ་ཏེ་ནོག། ཆ་ཅེས་པེ་བཞག་སྟེ་ཏེ་ནེ་ཁྲག་གི་ནང་ང་ཏེ་ནང་ངོས་སི་ཨེན་ཛའིམ་བོ་བིང་ཏེ་ཡོང་ནོག། ཏེ་ང་ཏང་ནེགསޓ་སྟེབ་པེ་ཀ་འོ་ཏེ་འོ་བརྟག་དཔྱད་ཅོ་ནོག་ཉེ་རང་ལེ། ཨལ་ཊྲ་སོན་ནི་ནང་ཕེ་ཊི་ལི་ཝར་དུག་ཟེར་ན་ཀ་ཏོ་ཨི་ཡ་ནི་སེམས་རི་ནང་ཡོད་ཁན་ནི་ད་ན་འོ་ཆག་ག་མི་རུག་ག། ཀ་ཟུག་ཤེས་ཏེ་ནེ་ཀ་ཟུག་ཆག་སྟེ་ཆག་དུག་མི་དུག་ཟེར་ཅེས་སི་ཧྥ་རག་པོ་ང་ཏང་ཀ་ཟུག་གི་བརྟག་དཔྱད་ཅོ་ནོག་ཞུ་ན་ཀ་ཏོ་ཁྲག་པོ་ཁྱེར་ཏེ་ལྟ་ན་ཀ་ཏོ་SGOT་GPT མ་ཌབ་བལ་སོང་སྟེ་ཡོང་ནོག་ཡ་ལེ། ནོར་མ་ལི་40་ཡུ་ནིཊ་ཟེར་ཁན་ཅིག་མ་ནེ་ཡོང་མེ་ནོག། ཨ་པར་ལི་མིཊ་བོ། ད་ཡུ་120, 80 ཌབ་བལ་སང་མང་ང་ཡོད་ན་ཀ་ཏོ་ཏེ་ནེ་ཏེ་དོན་དག་པོ་ཨིན་ནོག་ཉེ་རང་ལེ། 80་སང་མ་ལྡབ་མང་ང་ཡོད་ན་ཀ་ས་ཇུ། ཨ་ཟུག་པོ་ཡུ་ནིཊ་པོ། ཏེ་ནེ་ཏེ་དོན་དག་པོ་ཨིན་ནོག་ཀི་ཨི་ནང་ངོས་ལ་སེམས་རི་ནང་ངོས་ལ་ཡ་ནི་མཆིན་པའི་ནང་ངོས་ལ་ཏེ་ད་ན་ཚང་མ་ཡ་ནི་སེལ་ཚང་མ་ཆག་ཨིན་ནང་དུག། ཏེ་ནེ་ཏེའོ་ཆག་ཨིན་ཀ་ཏེ་ཀ་ཏོ་ཆ་ན་ཀ་ཏོ་ཏེ་ཏེའོ་ལ་ང་ཏང་རོ་ཁ་ཡི་མ་ཅོ་ན་ཡ་ནི་ཀི་ཏེ་ན་ཡང་ཚིལ་མང་པོ་ཆག་མ་ཅུག་ཅེས་སི་ང་ཏང་ལ་ཞིག་མ་ཟད་ན་ཀ་ཏོ་སི་ཊེབ་ཅིག་མ་ནེན་ན་ཀ་ཏོ་ཏེ་ནེ་ཏེ་སེམས་རི་ནང་ངོས་ལ་ཡོད་ཁན་ནི་ཡ་ནི་མཆིན་པའི་ནང་ངོས་ལ་ཡོད་ཁན་ནི་ད་ན་ཚང་མ་སེལ་ཚང་མ་ཆག་ཨིན་ཆ་ནོག། ཆག་ཨིན་ཆ་ནོག། ཆག་ཨིན་ཆ་ནོག། ཏེ་ནེ་ཏེའོ་ཉེ་རང་ཀ་ཟུག་ཞིག་ང་ཏང་ལག་པ་མེ་ཡ་དུག་ན་ཀ་ཏོ་ལག་པ་ཧོང་སེ་ན་ཡོང་། ཏེ་ན་ཏོ་ལ་ཏེ་སེལ་ཀུན་ཉེ་རང་ཆག་ཨིན་ཆ་ན་ཀ་ཏོ་སེམས་རུ་ལེ་མེ་ག་ལུས་ས་མ་ནོག་ཡ་ལེ། ཡ་ནི་མཆིན་པ་ལེ་མ་ལུས་ས་མ་ནོག། མཆིན་པ་བ་ཧོང་སེ་ཡོང་ནོག། ཨིབས་པོ་ཟུག་ཆ་ཀྱག་འོང་ལེ། ཏེ་བས་ན་ཁྱད་ལེ་བ་ཀྱག། མཆིན་པ་ག་ས་མཆིན་པ་ཁྲན་ཏེ་ཆེ་ནོག་ཉེ་རང་ལེ། ཧོང་སེ་ན་ཡོང་ནོག། ཏེ་ནེ་མཆིན་པ་ཀ་ཟུག་སེམས་རུ་ང་ཕི་ལོག་པོ་ན་པིད་པིད་ཡོང་ལེ། མཆིན་པ་ང་ཏང་པིད་པིད་ཡོང་ནོག། ཏེའོ་མ་ལུས་ས་ལ་ག་རང་ངོ་རང་ཅན་ཆེ་ནོག་ཡ་ལེ། ག་རང་ངོ་རང་ཅན་ཆེ་ནོག། ཏེ་ཏེའོ་ལ་ནོ་ཌུ་ལར་ལི་ཝར་ཟེར་ནོག། ཀ་བོ་ཨལ་ཊྲ་སོན་ནི་ནང་ཏེ་ནེ་ཤེས་ཟེར་ནོག། ཀ་བོ་ལ་སི་རོ་ཊིག་ལི་ཝར་ཟེར་ནོག། ཏེ་ནེ་ནེགསޓ་སྟེབ་པེ་ཀ་ཨལ་ཊྲ་སོན་ནི་མི་ཌོག་ཊར་གུན་ནི་དང་ཏེའོ་དྲི་ནོག། ཀི་ཡོ་ལ་ཕེ་ཊི་ལི་ཝར་ཀ་ན་ཐལ་ཏེ་ཡ་ནི་སི་རོ་སིས་སི་ནང་ད་སོང་སྟེ་དུག་ཞུ་ནོག་ཡ་ལེ། སོང་པ་སང་ཏེ་སི་ཊེཇ་ཀ་ལེབ་པ་སང་སྔན་ལ་ཏེ་སེལ་ཀུན་ཌེ་མེཇ་ཆ་སང་སྔན་ལ་མ་མང་པོ་ཌེ་མེཇ་ཆ་སང་སྔན་ལ་ང་ཏང་གལ་ཏེ་ཀ་ཏོ་ཏེ་ཟུག་ང་ཏང་ཅ་ལག་ཞིག་ང་ཏང་ཨ་ཟུག་རི་ཅོ་ཉེ་ན་ཀ་ད་རི་ཟ་ནི་ཀི་མཆིན་པ་ནང་ཚིལ་མང་པོ་མི་ཆགས། མི་ཆགས་ན་ཀ་ཏོ་ཏེ་ནེ་ཉེ་རང་སྔན་མེ་ལེ་ཝར་ཀ་ལོག་སེ་ཡོང་ནོག། ཏེ་ནེ་སི་རོ་སིས་སི་ནང་ཅེན་ཇ་ཆ་མེ་ནོག་ཡ་ལེ། ཀ་ས། ཏེའོ་ནང་ཡ་ཌོག་ཊར་ལེ་ཏེ་ནེ་ཡང་ང་ཏེའོ་ཚུར་བ་ཏེ་ནེ་ལི་ཝར་རི་ནང་ཡང་ཁྱད་ཆོས་མ་ཆེན་མོ་ཞིག་ཏེའོ་ཡོད་ཅོ་དུག་པ་འོང་ལེ། གལ་ཏེ་ང་ཏང་ཕེ་ཊི་ལི་ཝར་ཞིག་སོང་སྟེ་ཡོད་ནང་ང་ཏང་ར་ཀ་དར་བོ་རྒྱལ་ལ་ཛད་ད་འགྲོ་དོན་ཏང་བོ་ང་ཏང་ཆ་སྙོམས་པོ་ཛད་ད་འགྲོ་དོན་ན་འགྲོ་ཡང་ང་ཏང་ཀ་དར་ཀ་གུན་བོར་གོ་ཤེས་ཨིན་ཧ་ལ་ལེ། ཏེའོ་ཡང་ཁོ་རང་ཚིར་ཀ་ཆེན་མེ་གི་ནོག། ཏེའོ་བོར་ན་ཏེ་ནེ་ཡང་ཁོ་མན་ཅོ་ཅིག་མེད་ནང་ལྡེ་མོ་ཆ་ཟེར་ཁན་ཅིག་ཡང་ཁོ་རང་ཨིབས་སེ་ཀ་ལོག་སེ་ཡོང་ཟེར་ཁན་ཅིག་ཧ་ལ་ལེ། ཏེ་བོའི་ཀ་ཅི་མོལ་ལེ་ཡང་ཏེའོ་ཛད་གོ་ཤེས་ཙམ་ཞིག་ཁག་ཅན་ཨིན་ནོག། དང་ཅིག་རང་ང་ངེ་ཐུབ་ཅིག་ཏེ་གོ་ལོ་བལ་ལི་ཝར་ཨིན་སི་ཊི་ཊུཊ་རེ་ཏེ་ཟུག་ཞིག་ཐོང་བ་ལེ། ཏེ་ན་ཟུག་གི་ཁག་ཅིག་ནེ་ཅི་ཟེར་སྐབས་སུ་ཏེ་ཟེར་ན་ཏེའོ་ཟེར་དུག་པ། ཏེ་ནེ་མིས་ཌོ་ན་ཟེར་ཁན་ཅིག་དུག་ཧ་ལ་ལེ། ཏེ་ཁོས་ཏེའོ་ཟེར་དུག་པ། ང་ཕེ་ཊི་ལི་ཝར་ཡོད་པིན། ཏེ་ནེ་གོ་མ་མའིལ་ཕེ་ཊི་ལི་ཝར་ཅིག་དུག་ཟེར་པ་ངའང་སྣང་མེད་ཅོས་སེ་དུག་སྤིན། ད་དེ་རིང་ཁོ་ལོ་གཅིག་གཉིས་ཤིག་གི་སྟིང་པོ་ན་ཁོ་པུ་ར་ལི་ཝར་པོ་ཊྲན་སི་པླན་ཅོ་གོས་དུག་ཧ་ལ་ལེ། མ་ནེ་ཨི་ཙམ་སོག་པོ་སོང་སྟེ་ད་ཏེའོ་ཟེར་ན་ཉམ་པོ་ཏེ་ནེ་མི་མང་ཀུན་ལ་རང་ཟུག་གི་མཆིན་པ་བོ་ཙམ་ཞིག་ཚིལ་ཆགས་སེ་དུག། ཏེ་གུན་ནང་ལྟ་ཡོང་གོ་ཤེས་ན་ཏེ་བོའི་ཀ་ཀ་དར་ཛད་གོ་ཤེས་ཙམ་ཞིག་ཁག་ཅན་ཨིན་ནོག་ལེ། ཀ་ཟུག་ཉེ་རང་ཞུས་ཀི་ལི་ཝར་ཊྲན་སི་པླན་ཅོ་བ་ཕོག་ནོག་ཨ་ཁེ་རི་ཀ་ལེ། ཀ་ས་ཇུ། ལི་ཝར་སེལ་ཌེ་མེཇ་སོང་སྟེ་སི་རོ་སིས་སི་ནང་སོང་སྟེ་ཏེ་ནེ་ཏེ་ཨིར་རི་ཝར་སི་བལ་ཌེ་མེཇ་ཅིག་མཆིན་པ་ཆེ་ནོག་ལེ། ཏེ་ནེ་ཏེའོ་མི་ཆ་ཅུག་ཅེས་སི་ཕི་ཡ་ང་ཏང་ཁར་ཇི་ནང་ཏབ་དི་ལི་ཁྱོང་ཅེས་ཉེ་རང་ལེ། སྤེར་ན་མར་ཚིལ་རིགས་སི་ཅ་ལག་གུན་མི་དོན་ཅེས། ཏེ་ནེ་ཆང་མི་དོན་ཅེས། ཏེ་ནེ་སིག་རེཊ་མི་དོན་ཅེས། ཏེ་ནེ་ཏེའོ་མེན་པ་ཉེ་རང་ཀ་ཟུག་གི་བོ་ཌི་ཝེཊ་པོ་སྤེར་ན་ཨིན་ཌི་ཡན་ཅིག་ག་5 ཕིཊ 4 ཨིན་ཅིས་ཡོད་ཁན་ནི་མི་ག་60 ཀི་ལོ་སང་མང་པོ་གོས་ས་མེ་ནོག་ཡ་ལེ། ཏེ་ཀ་ཟུག་གི་དག་ས་མང་ཚད་པོ་ཡི་ཕེ་ཊི་ལི་ཝར་ཡོད་ཁན་ལ་ 15 20 ཀི་ལོ་ 30 ཀི་ལོ་མང་པོ་ཡོང་ནོག། ཏེ་ཏེའོ་ཀམ་ཛད་ཅེས་ཀ་ཟུག་ཟ་ཉན་ཐུབ་ཁར་ཇི་ཀ་ཡ་ལེ། སྐྱོད་པ་ཁར་ཇི་ནང་དོན་ཏང་ན་ཏེ་ནེ་ཕེ་ཊི་ཅིས་ཚང་མ་མི་དོན་ཅེས། མར་ཅིས་ཚང་མ་མི་དོན་ཅེས། ཤ་སྤགས་ལ་སྤགས་མང་པོ་མི་དོན་ཅེས། ཏེ་ནེ་ཆང་མང་མང་མི་དོན་ཅེས། ཡ་ཏེ་ནེ་ཨེག་སར་སའིཛ་ཛད་ཅེས། ཏེ་ནེ་ཨེག་སར་སའིཛ་ཛད་དེ་ཏེ་ཕེཊ་ཚང་མ་ཉེ་རང་ལེ་མ་སལ་སི་ནང་ཅེན་ཇ་ཆེ་ནོག་ཡ་ལེ། ཏེ་ནེ་ཏེ་མ་སལ་ལི་ནང་ཅེན་ཇ་ཆ་ཅེས་པེ་ཆ་ཅེས་ཕེ་ཊི་ལི་ཝར་མང་པོ་ཆ་མེ་ནོག། ཏེ་ནེ་ད་སི་ཊེཇ་ཡོང་ནོག་ཉེ་རང་ཨིན་ན་ལེ། ཏེ་རི་ཝར་སི་བལ་དུག་ག་ཡ་ནི་ལོག་སྟེ་སྔན་མེ་ལེ་ཝལ་ལི་ཀ་ཡོང་ཉན་ཅེས་དུག་ག་ཡ་ལོག་སྟེ་ཡོང་ཉན་ཅེས་མི་རུག། ཀ་ས་ཏེ་ཀ་ཟུག་ཉེ་ང་ལ་ཞུས་ཀི་ནམ་བར་ 1 ཕེ་ཊི་ལི་ཝར་ཨལ་ཊྲ་སོ་ནིག་ཀ་ཌའེག་ནོས་ང་ཏང་ཅོ་ནོག་དུག་མི་རུག་ཟེར་ཁན་ཅིག། ཏེ་ནེ་ཏེ་ཀ་ནེ་གཉིས་པ་སི་ཊེབ་པེ་ཀ་ཉེ་ཀ་ཟུག་ཉེ་རང་ཞུས་ཀི་SGOT་PT ཟེར་ཁན་ནི་ LFT ཏེ་ ལི་ཝར་ LFT ལི་ཝར་ཕང་ཤན་ཊེསཊ་པོ་ཅོས་སེ་ང་ཏང་པ་ཏ་ཅོ་ནོག་ཀི་སེལ་ཌེ་མེཇ་ཆ་རུག་ཆ་མི་རུག་ཟེར་ཁན་ཅིག། ཌེ་མེཇ་ཆ་མེད་ན་ཀ་ཏོ་ ཕེ་ཊི་ལི་ཝར་པོ་མ་ནེ་མེད་པ་ཨིན་ནོག། ཌེ་མེཇ་ཆེ་ན་ག་ཏོ་ཏེ་ནེ་ནེགསཊ་སི་ཊེབ་པེ་ན་ཅན་སོང་ཏེ་ནོག་ཡ་ནི་ཌེ་མེཇ་ཆེ་ན་ཨིན་ནོག། ཏེ་ཐར་ཌ་སི་ཊེཇ་པེ་ཀ་ཉེ་རང་ཡང་ཊེསཊ་ཅིག་ཡོད་ཀྱག། ཏེ་ཊེསཊ་པེ་ན་ཅི་ཅོ་ནོག་ཞུ་ན་ག་ཏོ་ཕའི་བྲོ་སི་ཀེ་ནིང་ཟེར་ཁན་ཅིག་སྟེ་ནོག། ཏེ་ལི་ཝར་པོ་ཙམ་ཟེར་ཡ་ནི་ཧྲན་ཏེ་སོང་ཏོག། ཏེ་བོ་ཡང་རང་གྲེ་ཌ་ཅིག་ཡོང་ནོག། 0 ནེ་བཏང་སྟེ་1 2 3 4 5 6 7 10 11 12 14 ཏེ་ན་ཧ་ལེ། ཏེ་ནེ་12 14 སང་མང་པོ་གལ་ཏེ་ག་ཏོ་ཏེ་ཕའི་བྲོ་སི་ཀེན་པོ་ཡ་ནི་ཏེ་མེ་ཤིན་ཡོང་ནོག། ཏེ་ན་ལྟ་སྟེ་ག་ཏོ་ཏེ་བོ་སོང་ཏོ་ན་ཏེ་ནེ་ཨི་རི་ཝར་སི་བལ་ཨིན་ནོག་ཟེར་ནོག། ཏེ་ནེ་ཏེ་བོ་ཡང་ཙམ་ཟེར་ག་དར་ཅོ་ན་ག་ཏོའང་ཡ་ནི་རྒྱལ་ལ་མེ་ནོག་ཡ་ལེ། ཏེ་བོ་ལ་ལི་ཝར་ཊྲན་སི་པ་ལན་ཊ་ཅོས་ཏེ་མ་ནེ་འགྲིག་ག་མེ་ནོག། ཀ་ས། སྐུ་ལ་ཨི་བི་ཀ་ནེ་ལྕགས་ལོན་བོ་ཧ་གོ་སྟེ་ཏེ་ནེ་རང་ངི་གཟུགས་པོ་དྲང་པོ་བོ་ཤེས་ལ་ནང་སྟག་པོ་རེན། ཐུགས་རྗེ་ཆེ། ཏེ་ནེ་ང་ཏང་ངིས་ཀྱང་དགོངས་པ་ཞུན། ཇུ་ལེ། ཇུ་ལེ་ནོ།